ທັກທາຍກັນວັນຢຸດເນາະ ບໍ່ໄດ້ໄປໃສ. ມື້ນີ້ກໍຢູ່ຫ້ອງ ກໍກິນຕຳໝາກແຕງຄືເກົ່າທຸກຄົນ. ມື້ນີ້ກໍຕຳເອງກັບມືເລີຍເນາະທຸກຄົນເນາະ. ມື້ນີ້ກໍຫຼັງຈາກທີ່ຕື່ນນອນມາກໍບໍ່ໄດ້ໄປໃສດອກ ວັນຢຸດກໍໄດ້ເນາະ. ມື້ນີ້ກໍຈະມາປະລອງຝີມືຕົວເອງຄືເກົ່າທຸກຄົນ ຕຳໝາກແຕງແຊບໆນຳກັນເດີຕອນທ່ຽງ. ມື້ນີ້ກໍມີເມນູໄຂ່ເປັດລວກມານຳເນາະທຸກຄົນ ສາມໜ່ວຍຄົນດຽວພໍລະ ໜ້າຈະອີ່ມຈຸກໆເລີຍແຫຼະ. ມື້ນີ້ຈະມາທຳເມນູໄຂ່ຕົ້ມ ແລ້ວກະຕຳໝາກແຕງຄົນດຽວເນາະ. ມາຮອດນີ້ກໍບໍ່ມີຫຍັງຫຼາຍແລ້ວ ມີແຕ່ລຸຍຢ່າງດຽວເລີຍທຸກຄົນ ຕຳແຕງກິນ. ຫິວເຂົ້າແຮງແດ່ເນາະ ຕອນນີ້ກໍທ່ຽງວັນໄປແລ້ວ. ກິນເຂົ້າທ່ຽງແລ້ວກໍສະບາຍໄປເນາະທຸກຄົນເນາະ ພັກຜ່ອນນອນເຢັນໄປສະບາຍເນາະ ເຖິງທ່ຽງ. ມື້ນີ້ກໍທ້ອງຟ້າແຈ່ມໃສ ແດດແຮງ ໄປໃສມາໃສກໍສະດວກເດີພໍ່ແມ່ພີ່ນ້ອງ. ມື້ນີ້ກໍເປັນວັນຢຸດຊິວໆ ບໍ່ໄດ້ໄປໃສເນາະ ບໍ່ເລັ່ງບໍ່ລີບໄປໃສດອກທຸກຄົນ. ຊ່ວງນີ້ແດດແຮງ ແຕ່ອາກາດເຢັນເນາະ ອາດຈະໜາວໂດຍຊ້ຳຕອນກາງຄືນ. ຈັ່ງໃດກໍແລ້ວແຕ່ ຕ້ອງດູແລສຸຂະພາບຕົວເອງດ້ວຍເດີທຸກຄົນ. ຊ່ວງນີ້ອາກາດປ່ຽນແປງມາທາງໜາວແລ້ວເນາະທຸກຄົນ. ນອນກາງຄືນຮູ້ສຶກວ່າໜາວແລ້ວ ຕ້ອງຫົ່ມຜ້າເລີຍທຸກຄົນ. ຊ່ວງນີ້ມີບາງຄົນອາດຈະບໍ່ອາບນ້ຳກໍເປັນໄດ້ເນາະ ຊ່ວງນີ້. ອັນນີ້ກໍແລ້ວແຕ່ສິດທິສ່ວນບຸກຄົນໃຜມັນເນາະ. ກໍມາຕຳກິນຄືເກົ່າ ຄົກນ້ອຍຄືເກົ່າພີ່ນ້ອງ. ຊື້ຄົກມາພໍດີນ້ອຍໆ ສ່ຳນີ້ພົກພາງ່າຍ ໄປໃສມາໃສກໍໄດ້. ສາເຫດທີ່ຊື້ຄົກໃບນ້ອຍມານີ້ກໍຄືແບບວ່າໄປໃສມາໃສ ບາງເທື່ອຢາກພົກພາໄປນຳກໍໄດ້ນະ ຄວາມຄິດຂອງຂ້ອຍ. ບາງທີແບບຢາກໄປປິກນິກຂ້າງນອກ ຫຼືວ່າທາງໃດກໍໄດ້ນະ ພົກພາໄປໄດ້ເລີຍງ່າຍ. ກໍເລີຍວ່າເລືອກເອົາຄົກໃບນ້ອຍນີ້ແຫຼະ. ບາງຄົນເຫັນອາດຈະຂັດໃຈນຳວ່າ ເອີຍ ຈະໄປຊື້ຄົກນ້ອຍແທ້ເນາະ ແຕ່ວ່າມັນເປັນຈຸດປະສົງຂອງຂ້ອຍເອງເນາະ ເວລານັ້ນຈະພົກພາໄປໃສກໍໄດ້. ນີ້ວິທີການຕຳ ຫຼືວ່າເວລາຕຳກໍຊິຫຍຸ້ງຍາກຈັກໜ້ອຍເນາະທຸກຄົນ ແຕ່ກໍບໍ່ເປັນຫຍັງ ເພາະວ່າມັນກໍໜ້າຈະຜ່ານໄປໄດ້ໂດຍດີເນາະນະ. ສຸດທ້າຍກໍຈົບລົງນະ ຕຳເສັດລຽບຮ້ອຍທຸກຄົນ. ມາເຂົ້າສູ່ລະບົບການຮັບປະທານອາຫານກັນເລີຍ. ໃຊ້ຊີວິດໃຫ້ມັນລຽບງ່າຍເນາະ ຢູ່ຕົວຄົນດຽວກໍປະມານນີ້ແຫຼະ ບໍ່ຕ້ອງຫຍຸ້ງຍາກຫຍັງຫຼາຍ. ຄັນໃຜເຂົ້າມາເບິ່ງຄລິບນີ້ຮອດຈົນເຖິງຂັ້ນຕອນນີ້ ກໍຝາກກົດຄອມເມັນ ຫຼືກົດໄລ ຝາກກົດຕິດຕາມໃຫ້ເດີ. ມື້ນີ້ກໍໄດ້ເມນູຕຳແຕງ ແລ້ວກໍມີໄຂ່ເປັດລວກເນາະ ແຕ່ວ່າຈະກິນກັບເຂົ້າສວຍເດ້ ມື້ນີ້ບໍ່ໄດ້ກິນກັບເຂົ້າໜຽວເດີ. ມີເຂົ້າສວຍຢູ່ພໍດີນະ ກໍເລີຍບໍ່ໄດ້ຊື້ເຂົ້າໜຽວມາເນາະ ກໍເລີຍກິນເຂົ້າສວຍໃຫ້ມັນ ເຂົ້າໄວ້ຫຼາຍເກີນເນາະ ເປັນມື້ກິນກໍບໍ່ເບິດເລີຍ ສຳລັບຕົວຄົນດຽວ. ມາເດີ ມາເດີທຸກຄົນ ແຊບໆນຳກັນນະ ລົງມືໄດ້ເດ້ນີ້ເນາະ. ສຳລັບເລື່ອງລົດຊາດນີ້ແຊບຫຼືບໍ່ແຊບ ກໍຍັງບໍ່ມີຄອມເມັນ ຫຼືວ່າຍັງບໍ່ມີໃຜ ເພາະວ່າກິນຄົນດຽວເນາະທຸກຄົນ ກໍໜ້າຈະໂອເຄນະ ກິນຄົນດຽວກໍບໍ່ໜ້າຈະມີບັນຫາ. ມື້ນີ້ກໍລອດໄປອີກໜຶ່ງມື້ແລ້ວ ຊ່ວງທ່ຽງເນາະ ເຫຼືອຕອນແລງອີກທຸກຄົນ. ດຽວພໍ້ກັນອີກຄລິບຕໍ່ໄປເດີພໍ່ແມ່ພີ່ນ້ອງ. ຝາກກົດໄລ ແລະກົດຕິດຕາມເປັນກຳລັງໃຈໃຫ້ເຮົາຕໍ່ໆໄປເດີທຸກຄົນເດີ. ຂອບຄຸນຄັບ.